ပရိသတ်များအားလုံးမင်္ဂလာပါရှင်။တိုင်းဇလန်ချန်နယ်ရပရိသတ်များအားလုံးကိုပြန်လည်ကြိုဆိုပါရစေ။ဇလန်ကောင်းတွေကိုတင်ဆက်ပေးလျက်ရှိတဲ့ကျမတို့ချန်နယ်ကနေဒီနေ့ပရိသတ်တွေကိုစာရင်းစရာတက္ကသိုလ်ဝင်းကျွယ်ရေးသားထားတဲ့ရုပ်တုတထောင်ကိုနဲ့ရက်ခသုံးဖို့ဇလန်အပိုင်း33ကိုတင်ဆက်ပေးကြပါရစေရှင်။မိတ်မပြောလေတူရင်လည်းခင်ဗျားတို့မျက်လုံးအိမ်နေရမျက်ရည်တွေစိုးစွတ်လာတယ်။ခေါင်းငုံမရောဘာစကားမှပြန်မပြောနိုင်ဘူး။ကိစ္စတခုစောစည်းစွာပြီးပြတ်အောင်တော့ဖြေရှင်းနိုင်မှတော်မယ်လို့ယွင်ချင်သေးတယ်။ဒါမှမဟုတ်ရင်တော့ပို့ပြီးတော့ရှုပ်ထွေးတော့မယ်။ညီမလေးစူရိတ်လည်းငါရဲ့နေရာစကားတွေကအခုရက်ဒီဘက်သူ့ကိုမပြောဝမ်းသေးဘူး။ငါရဲ့နေမှာချစ်သူကမင်းရဲ့ပညာသင်ပတ်မင်းရဲ့အမပဲ။အမစန္နဟန်ကိုပြောတာလား။အမစန္နဟန်ရဲ့နှလုံးသားခံစားချက်တွေကိုမြင်ဖို့ဆိုတာမလွယ်ဘူးနော်။ဒါမဲ့ तू ကလူကောင်းမှာ။ကျမလည်း तू အင်မတန်ကောင်းတယ်။အေးမင်းရဲ့အမစန္နဟန်ကမင်းတို့ရဲ့ဆရာနာမည်မဖော်မိမကြီးလက်ထဲမှာငေါက်ခဲ့တယ်။အဲ့ဒါပြန် तू ကရှောင်းလင်ဂိုင်းစခန်းဌာနကိုလည်းငေါက်ပို့ပေးတယ်။စစောလေးရတယ် तू ငါစီကိုလာတာငါတွေ့လိုက်သေးတယ်။ तू အခုဘယ်ရောက်သွားလဲငါမသိဘူး။အော်ရှင်ခုနကတော့စောင့်တာ तू ကိုစောင့်တာလား။မဟုတ်ပါဘူးငါတခြားလူကိုစောင့်တာ။တခြားမင်းကလေးတယောက်ကိုပြောတာလား။အော်တော့ရှင်ကြင်ရမင်းမချောလေးမရဲ့စင်အကြောင်းကိုစိုးရိမ်လံကိုတစ်ခုမှကြံပြောပြလိုက်တယ်။ဆူရီလန်ကတိတ်ဆိတ်စွာနဲ့နားထောင်ပြီးတော့ပြန်မိပါတယ်။ "तू ကတိတ်လာမှာပဲနော်။ရှင်းစိတ်ထဲမှာလဲသူ့ကိုအရန်သဘောကြရဲမလား။ဒါတော့အမှန်ပါပဲ။သူ့ကိုမမြင်ရတဲ့အချိန်ဆိုရင်ငါစိတ်ထဲမှာသဘောကြရဲ။ဒါပေမဲ့ဆန္နဟန်လောက်တော့မလနိုင်ပါဘူး။အမဆန္နဟန်ကညံထက်တယ်။ရှင်သူ့ကိုမကြောက်ဘူးလား။"နည်းနည်းတော့ကြောက်တယ်။ငါကြောက်တာသူညံကောင်းလို့မဟုတ်ဘူး။သူ့မျက်နှာအမြဲတမ်းတည်ငြိမ်လွန်းလို့သူ့ရဲ့ရှင်နေရာခန်းစားချက်တွေကိုဖုံးဖိမျိုးတိတ်ထားနိုင်တော့တကယ်တော့အမဆန္နဟန်ကသူ့ရဲ့အဖေအမေနှစ်ယောက်လုံးတေးဆုံးသွားတာသူ့ဘဝတော်တော်လေးတနှားစရာကောင်းပါတယ်ဟုတ်တယ်သူ့အဖေနဲ့မယုံကတွေ့တယ်သူ့မယုံတော့နာမည်မဟုတ်မိန်းမရချုံနှောင်ထားတယ်ဆန္နဟန်ရဲ့မိဘနှစ်ပါးစုံအခုထိအသက်ထင်ရှားရှိနေသေးတယ်ဒီเจ้าမျိုးဆန္နဟန်မသိသေးဘူးသူ့ရဲ့နဲ့အရင်အောင်းသွားတယ်ဟင်ရှင်သူ့ရဲ့သားနဲ့ဘာဖြစ်လို့သူ့မပြောတာလဲသူ့မိဘမှာရှိလဲဆိုငါမသိဘူးသူ့ဖေရသူ့သူမျိုးဒီเจ้าနေမပြောပြဘူးငါ့ကိုတားထားတယ်အဲ့ဒီမှာတော့နှစ်ယောက်သားစကားပြောနေရတဲ့ပြေးလွှားလာတော့ရုပ်တုတစ်ချောင်းကိုလှမ်းမြင်ရပါပဲရွှေကြံရရုပ်တုတစ်ချောင်းကိုလှမ်းကြည့်ပြီးတော့စွရင်လောင်ပြောတယ်ရုပ်တုတစ်ချောင်းကိုရဲမှာရခတုစင်ရှိမရှိတော့မသိဘူးအရေးကြီးတာကချောင်းချမ်းကျိုးကဲထုတ်ဖို့ပဲဒါမှတို့နောက်ပိုင်းစိတ်အေးရမှာချောင်းချမ်းကျိုးဆိုတာကိုရဲ့အတွင်းဘယ်နေရာမှာရှိလဲဆိုတာဘယ်လိုလုပ်သိနိုင်ပါမလဲအော်ရွှင်စင်ရမိမယောကိုအတွင်းလျှော့ဝက်လမ်းကြောင်းကနေပါနေရဖို့ဖို့ခေါ်ဆောင်လာတာတွေကိုပြန်ပြီးတော့ပြောပြလိုက်ပါတော့တယ်သူတို့နှစ်ယောက်ရုပ်တုတချောင်းခူးရှိကိုရောက်တာနဲ့စွေလန်ကိုကိုအတွင်းမိုင်းစီကိုတခြားလျှော့ဝက်လမ်းကနေခေါ်လာပါတယ်ကိုအတွင်းမိုင်းနဲ့ဝန်သားနဲ့လူရိုက်တွေကိုတွေ့တယ်ကိုအတွင်းမိုင်းနဲ့လူတွေကဟိုဟိုတီတီသွားလာပြီးတော့လှုပ်ရှားနေကြတယ်ရွှင်စင်အချင်းမျိုးအကဲခတ်လိုက်တာနဲ့ကိုရီးယားနဲ့လျှော့ဝက်ကရိယာတွေတက်ဆန်ထားတာတွေ့ရပါတယ်။ချောင်ချန်းကျိုးကတော့မေးသည့်နေရာမှာရှိလဲဆိုတာမသိရသေးတဲ့အတွက်လောလောဆယ်တော့လှောက်ရှားဖို့မသိမင်းရန်သူတွေမတွေ့စေဖို့တတိထားရမယ်ဆိုတာစဉ်းကျင်လာမိပါတယ်။မိမပြောလေစူရီလန်ရှင်ထဲမှာချောင်ချန်းကျိုးအတင်းအဓမ္မတိုက်ခိုက်ထိုးဖောက်လို့ကဲတင်မပဲလွတ်မြောက်မယ်ဆိုတာခံစားမိတယ်။ရွှေကြံရပတ်ဝန်းကျင်အခြေအနေကိုအသေးချအကဲခတ်ကြည့်တယ်။ရွှေကြံရဲ့လှောက်ရှားရနောက်ကိုတော့စူရီလန်ကနောက်ကထက်ချံမကွာလိုက်တယ်။သူတို့နှစ်ယောက်ကအစင်မြတိုင်းသမားတွေဖြစ်ပါတယ်။ကိုဖို့ပညာကောင်းလို့တော့သူတို့ရဲ့ခြေတန်ရရန်သူတွေမကြားနိုင်ပါဘူး။ဒါပေမဲ့အရီလှဲ့လေလာတဲ့ငကနဲ့ဂိုင်းသားတွေနဲ့ရင်ဆိုင်တွန်းပြီးတော့ကင်းသမားတယောက်ကိုတော့ရွှေကြံရုပ်ချီဖမ်းချုပ်လိုက်တယ်။အော်ကင်းသမားတွေရဲ့ကြိတ်လောင်စွာနဲ့အော်ခစ်တဲ့တည်င်းပေးမှုတွေကြောင့်ကိုရဲမှာရုပ်ရုပ်တဲတဲအချင်းတွေဖြစ်လာတယ်။ရွှေကြိုင်နဲ့ဆူရီလန်တို့ကဖမ်းမိထားတဲ့ကင်းသမားကိုခေါ်လို့ကိုအတွင်းတနေရာမှာအတားလေးပုံးနေလိုက်တယ်။လက်နက်ကိုင်နဲ့ကနက်ကိုင်းသားအများပြကိုရဲမှာရန်သူကိုပိုက်စိတ်တိုင်ပြီးရောရှာတယ်။အတော့အစင်မြတ်တိုင်းသမားတွေရရွှေကြိုင်ကြီးတို့ပုံအောင်တဲ့နေရာတွေ့ရွေ့ချင်းကလာတာကိုတွေ့တော့ရွှေကြိုင်ရမတက်တာရောမဲဖမ်းမိထားတဲ့နကနက်ကိုင်းသားကိုအဲ့ဒီအစင်မြတ်တိုင်းသမားရှေ့အောင်ပြက်ပေါက်လိုက်ပါတယ်။အတော့အစင်မြတိုင်းသမားတွေနဲ့ရွှေကြံကြီးတို့နှစ်ယောက်အကျိတ်နဲ့ရှင်ပြိုင်တိုက်ကြတယ်။ဒါပေမဲ့ရွှေကြံကြီးတို့ကအလွန်အစင်မြတဲ့တိုင်းသမားတွေဖြစ်ကြပါတယ်။ရန်သူတွေကိုကိုယ်ပိုင်ရှောင်းတင်းရင်းနဲ့ကျောင်းရဲ့အခန်းကြီးတစ်ခုတွေကိုမမျောလင့်မဲရောက်သွားကြတယ်။
အဲ့ဒီတော့ကျောင်းရဲ့အခန်းထဲမှာဂျိန်းကနေအတန်းကြီးမြှီးခီးပြီးအလိုအလျောက်ပိတ်မိရတာဖြစ်သွားတယ်။အချိန်နဲ့အဲ့ဒီလိုရောက်လာပြီးတော့ရွံ့ကြရင်မီးစံကြီးကဝဆုံးဖြတ်လိုက်တယ်။အဲ့ဒီတော့အဲ့ဒီအခန်းတကားပွင့်လာပြီးအခန်းထဲကိုတိမ်ငါမျက်လုံးရှင်နဲ့အစမြတန်းသမားကြီးတွေဝင်ရောက်လာတာကိုတွေ့ရပါတယ်။တိမ်ငါမျက်လုံးရှင်တန်းသမားကရွံ့ကြံရို့ကြည့်ပြီးတော့ရွံ့ကြံမင်းကတော်တော်တတိကောင်းလာရဲ့လား။ကျောက်တော်ရုပ်တုတထောင်ကိုရဲတော်မှကိုပြီတော့ဝင်လာနိုင်နေပေါ့ကျောက်တေကိုရောက်တာဘာမှအံ့ဩစရာမရှိဘူးအံ့ဩစရာကောင်းတာခမရတို့တိုင်းငါမျက်လုံးရှင်တယောက်ကရခတူစင်ရဲ့တပည့်ဖြစ်တာမဆမ်းမို့လားတိုင်းငါမျက်လုံးရှင်ရန်ချင်းကတော့ထင်ပေါ်ကြော်ကြတဲ့အဖြူရောင်ခိုင်းသားဖြစ်ပါတယ်ရန်ချင်းကရိုးသားဖြောက်မှတည်ကြရကြောင်းတာလောကသားအများရဲ့လေးစားခြင်းကိုခံရတယ်သူမျက်လုံးစုံကတော့မွေးရပါတိုင်းငါမျက်လုံးနဲ့တူတာကြောင့်တိုင်းငါမျက်လုံးပွဲကိုရထားပါတယ်ရန်ချင်းရဲ့တိုင်ငံမျက်လုံးဆောင်ကတော့ဆူရှာလာတဲ့အပြင်တိုင်းပညာကလည်းထိတ်တန့်အစ်စ်မှရှိပါတယ်။အဲလိုပုဂ္ဂိုလ်တယောက်ကရခတူစင်းရဲ့အတုံးချတာကိုခံနေဆိုတော့ကိုတွေ့တော့ရွံ့ကြည်ရှင်းတာမဆုံးဖြစ်တယ်။တိုင်ငံမျက်လုံးရန်ချင်းကအေးစက်စက်မေးပါတယ်။မင်းတို့နှစ်ယောက်ကချောင်းချမ်းကျိုးကိုလာပြီးတော့ကြေရမလား။သူကမင်းတို့နဲ့ပြန်ပြီးတော့လိုက်မယ်လို့ထင်လား။ရွံ့ကြည်အံ့ဩသွားတယ်။မိမိတို့လာရင်အเจ้าတွေကိုရန်ချင်းဘယ်လိုသိလဲမသိပါဘူး။ရွှင်ချမ်းကြီးငါဒီမှာရှိနေသမျှမင်းတို့အကြံစီအောင်မဲလို့မထင်ပါနဲ့အဲ့ဒီမှာတော့မိမပြိုလေးစူးရင်လည်းနောက်ကျောကိုလက်ကိုလှမ်းလိုက်ပြီးတော့ဓာတ်ကိုဆွဲထုတ်လိုက်ပါတယ်ရှစ်မှာဘလောက်မြင်ပါတဲ့တန်းပညာအစွမ်းရှိလေအဲ့ဒါကျမစမ်းကြည့်ချင်တယ်ဒီလောက်မှလေကြီးရဲ့လူကိုအကြောင်းပြရတရားပေါ့ရန်ချင်းကတော့ဘာမှပြန်မပြောဘဲနဲ့လက်တစ်ချက်ကိုဝေရမ်းပြတော့မြားတန်နေရမိုးတိမိုးပေါက်တယ်လို့သူတို့နှစ်ယောက်ရှိအောင်တပွဲပွဲဝေရောက်လာပါတယ်ရွှေချမ်းကြီးကလက်အစုံကိုဒရဆန်ဝေးရမ်းရှာထုတ်တယ်။မြားတန်တရာသူတို့ရှိအောင်ရောက်မလာဘဲနဲ့လဝလေးအဟုန်နဲ့မြေပေါ်ကိုစုပုံချရောက်သွားတယ်။အဲ့တော့တိုင်ငံမျက်လုံးရှင်ရန်ချင်းနဲ့ဂိုင်းသားတွေကကြောက်ရဲ့အခန်းအပြင်ဘက်ကိုရုတ်တရက်ထွက်သွားပြီးရနဲ့ကြောက်တကားနှစ်ချက်ကပြန်လို့ပိတ်ဆို့သွားပါတယ်။ရွှေချမ်းကြီးကစုရည်လံကိုကြည့်။စုရည်လံဒီကြောက်တကားကိုပွင့်အောင်လို့ဖွင့်လိုက်စမ်း။ကြောက်တကားပွင့်သွားတာနဲ့မင်းအရင်ဆုံးထွက်ပြီးတော့ရန်ချင်းထွက်မပြေနာလို့ဟန့်ကြရမယ်ဆွေလန်ကသဘောတူကြောင်းကောင်းညက်လိုက်တယ်ရွေးစံရအတွင်းရည်ကိုစုပြီးတော့ခနာကိုကိုလေထဲမြောက်တက်သွားစေပြီးလေထဲမှာတပတ်ဝဲပြီးတော့ကြောက်စိမ့်ပလွေနဲ့လှောက်ရှားလိုက်ပါတယ်အဲ့တော့မိုးပြန်တက်တမဓာတ်ွက်တွေပေါ်ပေါက်လာတယ်ကြောက်တကမကြီးတုံပြီးတော့ဝုန်းကနေဆိုရဲအတန်ကြီးထွက်လာပါတယ်ပဝန်းကျင်မှာဂဲရီကြောက်တုံကြောက်ဆောင်တွေပြန်ဝဲတက်သွားတယ်ဆွေလန်ကတောင်းဆွေလို့ပွင့်ထွက်သွားတဲ့ကြောက်တကမရဲ့အပြင်ကိုခုန်ထွက်သွားတယ်။နကနက်ခိုင်းသားရရှိရနဲ့ဟန့်တားလိုက်ပါတယ်။ရန်သူရရမျက်စိမျက်နှာပြက်ပြီးတော့ရှေ့လည်းမတိုးရဲနောက်လည်းမဆုပ်ရဲပါ။ရွံ့ကြိုင်နဲ့ဆူရီလန်တို့နှစ်ယောက်ကိုကြည့်ပြီးတော့တိုင်ငါမျက်လုံးရန်ချင်းတအံ့တော်ဖြစ်မိတယ်။ရွံ့ကြိုင်ရအသားလေးပြုံးနေ။ရန်ချင်းအခုကြောက်တို့ခေါ်ပြီးတော့ကြောင်ကြံကျိုးရှိအောင်လမ်းပြ။ရွံ့ကြိုင်မင်းတို့အဲ့ဒီကိုသွားကြတာလား။လာသွားလန်းရှိတယ်ဆိုပေမဲ့ပြန်လန်းမရှိအောင်တော့မင်းတို့တတိပေးစင်နေရွံ့ကြံရမထီတရီပြုံးလိုက်ပါလေကျုပ်တို့သွားမှာတော့ခမရောတခါတည်းခေါ်သွားမှာပေါ့ပြန်လန်းရှိတာမရှိတာအကြောင်းမဟုတ်ဘူးနော်ဒီမှာရှိတဲ့ကျောက်တကားတို့ကျုပ်ကအတန်လေးပဲကြော်ဖြတ်နိုင်တယ်ဒီကျောက်တကားတို့ကျုပ်ကိုမဟန့်တားနိုင်ဘူးငါအခုရက်ခတုစံအတွက်အလောက်လောက်ပေးနေတယ်အဲ့တော့သူ့ဘုံမှာငါသစ္စာဆောင်ပါမယ်အေးမင်းငါ့ကိုအပြစ်မတန်ဘူးငါကြော်ပြီးတော့မှာတတိပေးစင်နေ။ကောင်းပြီလေ။ကျုပ်လည်းခမောင်ပြောလိုက်မယ်။သေးရရှင်နာကျုပ်တို့အတွက်အကြောင်းမဟုတ်ဘူး။ဒါပေမဲ့ခမောင်တို့သေရပို့ဖို့ကကျုပ်တို့ဝင်မလဲဆိုတာပဲ။ရန်ချင်းဘာမှပြန်မပြောပါဘူး။ရွေးချင်ရိုးနှစ်ယောက်ကိုဥဆောင်ပြီးတော့ခေါငင်းသွားတယ်။ကိုနေရတလျှောက်မှာလျှို့ဝှက်ကျောက်တကားကြီးတွေနဲ့ပြည့်နေနေတာကိုတွေ့ရလို့စနစ်တကျပြုတ်လောက်ထားရဲဆိုတာသိချင်။အတော်ကြာသွားတော့ရှေ့မှာကြီးမားတဲ့ကျောက်တကားကြီးတစ်ခုကိုတွေ့တယ်။ရန်ချင်းကအဲ့ဒီကြောက်တကားကိုလက်ညှိုးညွှန်ပြပြီးတော့ပြောပါတယ်။မင်းတို့နှစ်ယောက်ကအဲ့ဒီကြောက်အခန်းထဲမဝင်ဖို့ငါထပ်ပြီးတော့တတိပေးလိုက်မယ်။ရွေးချင်ရတိုင်းငါမျက်လုံးရှင်ရှင်ချင်းကိုစကြည့်တော့စေတနာနဲ့ပြောကြနေရဲဆိုတာသိရှိခန်းစားလိုက်ရပါတယ်။ဘာပဲဖြစ်ဖြစ်ကြောက်ဝင်ပြအောင်ကိုဝင်ရလိမ့်မယ်။အဲ့တော့ရန်ချင်းမတက်တော်တော့ဘဲနဲ့သူ့ရှိရကြောက်အခန်းကြီးထဲကိုတော့ရွေးချင်ရနှစ်ယောက်ကိုဦးဆောင်ခေါငင်သွားပါတော့တယ်။ရန်ချင်းထပ်ပြီးတော့ပြောတယ်ရွှင်ချမ်းကြီးငါနဲ့မင်းတို့ကြားထဲမှာဘာရန်ညိုးရန်စားမှမရှိဘူး
မင်းတို့ဘာဖြစ်လို့တလောက်တောင်တင်းမာနေရတာလဲမိမပြောလေစူရင်လည်းစိတ်မရှိတော့ပဲနဲ့အော်ငေါပြောဆုံးလိုက်တယ်ရှေခတ်မမြန်သွားစမ်းမှာကျမတို့မှာတခြားဆောင်ရွက်ဖို့ကိစ္စတွေရှိသေးတယ်တိုင်းငံမျက်လုံးရှင်ရန်ချင်းရွှေချန်ရိုးနှစ်ယောက်ကိုကြည့်ပြီးတော့စိတ်ပြတ်သွားတယ်ပြီးရနဲ့ဦးဆောင်ရှောက်လန်ဝင်ရောက်သွားပါတော့တယ်အဲ့ဒီမှာတော့ကြီးမာထူထဲလေးလံလာတဲ့ကြောက်တကားကြီးနှစ်ချက်ဂျိန်းကနေအတံမြည်ခီးပြီးတော့ပိတ်သွားတယ်ကြောက်ခန်းထဲမှာတော့တန်တဲ့ကရိယာပစ္စည်းတွေတခန်းလုံးပြန့်နေတယ်။စပင်းရတကောင်းလုံးဖြူဖွေးနေတယ်။အဖိုးအကြီးတယောက်ကတော့ကြောက်ကရင်ထက်မှလေးနဲ့စွာတွေးတော့ကြိုးစားနေတဲ့ပုံနဲ့ထောင်ရရှိအောင်တွေးရပါတယ်။အရိစံဖြူဖိုးကြီးကတော့ရွှင်ကျန်ကြီးတို့၃ယောက်ကိုကောင်းမော့ကြည့်လို့တဖန်ကောင်းပြန်ပြီးတော့ငုံသွားပါတယ်။ရန်ချင်းရရှိပြီးတော့ရွှင်ကျန်ကြီးကိုပြောလိုက်တယ်။ကောင်းရွှင်ကျန်ကြီးမင်းတွေးကျင်လဲဆိုရဲချောင်ချမ်းကြိုးဆိုတာသူပဲ။အော်ရွှင်ကျန်ကြီးကစံဖြူဖိုးကြီးရှိကိုသွားပြီးတော့ကာရဘပြုတ်ပြီးပြောလိုက်တယ်။အိုးရတော့ကျွန်တော်နမယာရွှင်ကျန်ကြီးပါ။ကျွန်တော်ဒီရောက်တာကျွန်တော်အသက်ကိုကယ်တင်ပေးလိုက်တဲ့ကျေးဇူးကိုပြန်ပြီးတော့ဆက်ကျန်လို့ပါ။စံဖြူဖိုးကြီးချောင်းချန်းကျိုးခေါင်းမော့ပြီးတော့ရွှင်ကျန်ကြီးကိုရီဝေစွာနဲ့ဆူဆန့်ကြည့်။ငါမင်းကိုမကယ်တင်ခဲ့ဘူးဘူး။အိုးရတော့မကယ်ရင်ကျွန်တော်ရက်ခတုစင်ရဲ့အစိတ်တရားနဲ့လက်နက်ပုံအောင်မှအသက်ပြောက်တာကြပါပဲ။အဖိုးကြီးချောင်းချန်းကျိုးကရွှင်ကျန်ကြီးကိုအကဲခံလိုက်ပါတယ်။ထားလိုက်ပါ။မင်းအနေနဲ့ငါ့ကိုဘယ်နည်းနဲ့မှလွတ်မြောက်ကဲတင်နိုင်စာအကြောင်းမရှိဘူး။အဲ့ဒီတော့တိုင်ကံမျက်လုံးရှင်ရန်ချင်းချောင်းဝင်ပြောတယ်။ခမရတို့အထင်မသေးနဲ့။သူကမိုးပြန်တသက်မှဒါပညာပိုင်ရှင်ပဲ။အဲ့ဒီမှာတော့အဖိုးကြီးချောင်းချန်ကျိုးနည်းနည်းအုံးသွားတယ်။ရွှင်ကျန်ကိုစူးစမ်းကြည့်။တဖန်တော့တခဏတွေးတောရင်းနဲ့ခေါင်းကိုခါရလိုက်တယ်။သူ့အနေနဲ့ရွှင်ကျန်ကြီးကိုဘလို့မှရှုံးကြည့်ဟမတူပါဘူးရန်ချင်းကဓမ္မသူကျုပ်တို့အလုံးကိုဒီညကနေထွက်သွားလို့မရတော့အလုံးဒီထက်မှပြိမ့်မိနေပြီကျောင်းကျန်ကျောင်းရွှင်ချင်းကိုနားမလဲစွာနဲ့မေးတယ်ခြားတိတ်မင်းငါစီကိုဘာဖြစ်လို့လာတာလဲရခတုစင်ကဒီကျောင်းနဲ့တည်သွားပြီမကြခဲ့သူပြန်ရောက်လာလိမ့်မယ်ဦးဝေတော်အနေနဲ့ကျွန်တော်အကူအညီလိုအပ်မယ်လို့ထင်လို့အမိလိုက်လာတာမင်းလာတော့ကောဘာတုံးကြမှာလဲသူတို့ငါ့ကိုတက်ရဲတယ်ဆိုရင်အစာရတက်လိုက်တာကြပြီအခုလို့သူတို့ငါ့ကိုအသက်ရှင်ခွင့်ပေးထားမှာမဟုတ်ဘူးမင်းတို့နှစ်ယောက်ဒီကိုလိုက်လာတာအပေါ်မဖြစ်ဘူးလားဘာဖြစ်လို့လဲဆိုတော့ဒိုးနှစ်ယောက်ကဒီနေရာကနေထွက်သွားနိုင်တဲ့အရေးချက်မရှိလို့စိတ်ဆင်းရဲနေကြတယ်ဘာပဲဖြစ်ဖြစ်ကတော့ကျွန်တော်တို့နှစ်ယောက်ကဦးရော်တို့ဒီနေရာကနေရအောင်ကင်ပါပါဒီနေရာမှာစိတ်ဆင်းရဲဒုက္ခရောက်တာကျွန်တော်မလိုလားပါအဲ့ဒီမှာတော့အဖိုးကြီးချောင်းချင်းကျိုးကကြောက်ကြရအထက်ကနေဆင်းလို့အခန်းထဲကိုလူလာခေါတောင်ရှောင်းလို့အလေးနဲ့စဉ်းစားတယ်။ရွှင်ကျန်ထပ်ပြီးတော့ဖြောင်းဖြားပါတယ်။ဦးရော်အနေနဲ့ဒီမှာဆက်ပြီးတော့နေလို့ရောဘာအကျိုးမှရှိမှာမဟုတ်ဘူး။ဘာဖြစ်လို့ဒီမှာဆက်ပြီးတော့ကြားစိုးကိုအတောင်တက်ပေးချင်ရတာလဲ။အဖိုးကြီးချောင်းချန်းစိုးဒေါသထွက်လာတဲ့ပုံနဲ့ကျင်းလောက်စွာပြန်ပြောတယ်။မင်းတို့တရားအမြန်ထွက်တာ။ငါ့ကိုလာပြီးတော့ဆရာမလုပ်ကြနဲ့။ငါ့ဘာသာငါနေချင်လို့ဒီမှာငါနေတာ။မင်းငါ့ကိုကယ်ဖို့မပြောနဲ့။မင်းတို့ကိုယ်တိုင်တော့ဒီနေရာထွက်နိုင်မှာမဟုတ်ဘူး။ရွှင်ကျန်ကြီးမိမိစေတနာကိုအစောကခံလိုက်ရတော့ဘာပြန်ပြောရမှမသိဖြစ်သွားပါတယ်။မိမပြိုလေးစုရင်လကအဖိုးကြီးချောင်းချန်းကျိုးကိုအရိစကားပြောလာမယ်လို့လုံးဝမထင်နာခဲ့ပါဘူး။မိမချောလေးမရဲ့စင်ကတော့နာမည်မဖော်မိမကြီးရဲ့နှလုံးအိမ်တွေကရက်ဆက်တက်ဖြတ်လို့ရဲ့အရှက်ရောင်တွေကိုတွေ့တော့သူမအနေနဲ့တာချင်းကြီးရဲ့ဂီတတန်စင်နဲ့တဖက်လို့စိတ်ထွေးရစီဖို့အတွက်တို့ကိုသူကောက်ကွယ်မှုပြုပါတယ်ဂီတတန်ဆက်ထွက်ပေါ်လာတာနဲ့နမေမဖို့မိမကြီးမာရဲစင်ခတ်ထန်စွာနဲ့ဆူဆကြည့်မာရဲစင်ကဂရုမစိုက်ပဲနဲ့လက်ချောင်းငါးချောင်းနဲ့စောင်းကျူတွေအပေါ်တိခတ်လှောက်ရှာနေတဲ့အတန်းကအဆက်မပြတ်ထွက်ပေါ်လာပါတယ်အဲ့ဒီမှာတော့နမေမဖို့မိမကြီးမကြည်မချမ်းနဲ့သူရဲ့စိတ်အာရုံပြန့်လွင်မသွားစေဖို့အတွင်းအားတွေနဲ့ကောက်ကွယ်မှုပြုလုပ်လို့မာရဲစင်ရှိရာတလန်းချင်းရှောင်လန်းလာတယ်မာရဲစင်ရဲ့ဂီတတန်စင်ကနာမည်မဖော်မိမကြီးကိုစိတ်အာရုံထွေပြအောင်လို့မလုပ်နိုင်တော့သူမတုံ့လောက်သွားတယ်။ဒါပေမဲ့အချိန်ကရှောင်လွဲလို့မရတဲ့အတွက်တာချင်းကြီးဂီတတန်စင်နဲ့သူ့ကိုယ်သူကာကွယ်ဖို့ပဲအားခင်းရတယ်။နာမည်မဖော်မိမကြီးကမာရဲစင်ကိုမကြောက်ဘူးဆိုပေမဲ့ပစကတွေ့ကြရစကားတွေမပြောရတော့ပါဘူး။အဲ့ဒီမိမရဲ့စင်ရသာရောက်လာမယ်ဆိုရင်အနာရှုံးကိုတွတ်စားလို့မရနိုင်ဘူးဆိုပေမဲ့အဲ့ဒီမိကလေးကိုတုတ်တင်ရမှာဖြစ်ပါတယ်။ဒါမှနောက်မှမိမိအတွက်အနောက်ရှက်ပေးနိုင်မှာမဟုတ်ဘူးလို့နာမည်မဖော်မိမကြီးစိတ်ထဲမှာတွေးလိုက်တယ်။အဲ့ဒီလိုစဉ်းစားနေရင်းနဲ့
จ้าก็เลยปวดท้ายเจ้าอตาลิสเวทเอาละไปอะไรรออภวาจีจันจีไม่จ้าสิเอาให้เลยดิฉันตัวพามาไม่เลี้ยงนั่นแม่มาพอไม่มาจีจุ้ยวิตรวจแบบไหนจันจีไม่อยากมาเยี่ยมเสียงแล้วเปล่าเลยอะไรใจสั่นละตัวไม่สวยที่ไม่เคยอยากเห็นสัตว์ตัวพามาเจริญเนี่ยแต่ยารอเมื่อสุรากังเอาดิฉันตาลูกอะไรมาจ้าจ้าเนี่ยได้จอมมือเดียวไป พ่อพี่ลุงน้าพ่อจะอยากกูพับพี่ออกมาเช่นเพื่อนสนิทอย่างไรอาตัวมันตายตัวตัวนี้เอาแต่มาตีใช่ฉันตัวตั้งลมพับพี่ปุ๊บตัวจะมาอย่างมวยซาตมีฉันตัวตั้งใจเลยจะมาอัดเส้นเนี่ยตั้งยากลับไปลองเชียวตัวตั้งยามาจีเนี่ยมาเนี่ยแม่มาพ่อไม่มาจีพ่อมาเป็นมาเปล่าวะบุได้แต่ใส่เท้าเป็นตีเลยดิแต่ใส่เท้ามารอพ่อจีจันจีไม่เนี่ยมาเยี่ยมเสียงจีจันจีไม่ ฉันจะตัดลงที่กูเรียกมันเนี่ยมาใช่ไหมมาบุษย์เองตัวจะมาตายอะไรไหมปีเราจะมาจะไปสนาหันเลยชินเดียร์อะไรรออภวาจีจันจีไม่อ่ะแต่มีเอเชียนพิเศษสนาหันเนี่ยเช่นเจ้าดักขยันรอป้ามาไม่เจอหน้าหนูไปเนี่ยกังวลด้วยนั่นแม่มาพอไม่มาจีอ่ะพี่อดลูเราจะเจอลูซ่าสุระจันจีไม่กังวลดีไม่มีป้ามาจะลูสักสนาอ่ะนั่นแม่มาพอไม่มาจีไม่มีอ่ะ อสวงกงลายอนีราจ้าเมสุราตีทาวายนั่นแม่มาพอไม่มาจีอาสกาสงนันเนอนาคุเลทเธอได้อะไรเราไม่มาโชลีมาเยสิทายนียากาทายาบิโรอพวาจีจันจีไม่เอาเล่นลายเล็บย่อเลยพ่อพ่อแต่มีเต็กโอเจสุจะมาเลยกะลิมะงาโอเจสุจะมาไม่รู้บุงาจะรู้ย่อว่ากะลิมะจะปานเลยงาจะเล็บไปไม่มาโชลีมาเยสิงะจำเป็นต้องมีอัตตะกะ พ่อว่าจะเอาแต่ชนะยาชาตัวอะไรมาล่ะมาเยสิ่งเล็กแต่เราเจ็บกวนบริปานี่เยสุราเชมิโรอพวาจีจันจีไม่วันปันตันเนี่ยเป็นเพียงไรไปแต่ไม่ติดทางพ่อว่ารู้สุราจะการเดินไม่ไม่จะเอาแต่ชนะยามเขาผู้มาเยสิ่งเนี่ยจันจีไม่โน้ตยากกูจะยอมพับไปวันปันตันเนี่ยอาจารย์จังหัวใจจ่ายอาจารย์จะรอจันจีไม่เสกุเทนชอบอยู่บ่อยแต่ไม่งูบ้านนี่รอพ่อว่าจะเก็บไว้แต่ไม่ยอมไม่สามาล่ะ จันจีไม่มีอยู่เวลูเปลี่ยนไปเลยที่เก็บอยู่แล้วแต่ไม่แต่ไม่เอาพ่อพ่อแต่บ่ใจเอริโรจันจีไม่อ่ะแต่ไม่เพื่อตัวสนาหันนาที่นี่ยามาเช้าไม่สวยก็มาเวลูเจมีไปแต่ไม่มาเยสิแต่ไม่ง่าจังตีฉันในมาบ่โหจะเชิงนว่าตาลูกอะไรมากันยาเสงาบ่สุราชีตาลูกอะไรลูเลี้ยงอยู่มันแต่เนี่ยกันยาเสงาพ่อยังไม่จะเอาเสียงยันนะบ่ลูอยากจะจ้างแกจ่าย อะไรกันยาเสงาพอลงวะชูจุนทำเนี่ยจ่ายตามปัญญาโกซีชีเอ็บเลยเช่นอะไรล่ะจ่ายอะไรกันยาเสงาอู่เนี่ยพ่อพ่อเราไม่ตาสุริยะสวยมิวโลเข็นจ่ายในทางว่าเราโบสถ์เป็นภาษาคิมเมกจ่ายสุโรพ่อพ่อยังคิมมอบเชลามีคิมมอนเตียอะไรกันยาเสงาพอเนี่ยตัวดุเรียลุบยัวมาปกุยอะไรกันยาเสงาพอเรียอะคุณเนี่ยไม่มาพอไม่มาจีบเชลามีไม่มาไปตัวกันยาเสงาอยากเที่ยวอจีโซไหม เอ๊ะอะไรเทมังงาอัตตังเงี้ยจ้ะอภัยจันจีไม่สกัดเสมาพยองนั่นตีวันเนี่ยอัตตังจะยิ่งเด็ดดายแต่ในน้าสงงานในสนาหันพักกันนู่นเล็กเท่าไงจ้ะอะไรนั่นแม่มาพอไม่มาอย่าสนาหันพยองสิงนาดอระอะไรเรียสับอยู่นั่นแม่มาพอไม่มาตั้งลูกการีอับจ้าได้ทำไมแม่ตั้งลูกการีมาจะเพิ่มเปลี่ยนโบราณอะไรใช่ไม่มาเจียเชื่อกับเส้นนั่นละอู่ด่าเรื่องทิ้งยัย ตอนลูกกาตาเรตัวเนเนลีโซการ์เรส่วนตัวถ้าจะเช็ดเนี่ยแต่เปล่าลูกจะไล่ด่าฉันเสร็จจังเจ้าตัวเราเอริเชียงอาซาบิโอกังกูน้าเวแต่ในทุเรียนยาบอมาเป็นลูกเสียเมทเนยตัวเนี่ยยังมาเอเชียพิเศษอ่อนตัวเนี่ยเลวว่าหน้าตาไม่เหมือนชีบุไม่มาโชว์เลยมาเยสิยิ่งตัวส่วนเนี่ยหน้าทำไมอภวาจิจันจีไม่เสียบอยเลยนั่นแม่มาพอไม่มาเองยังอยากเจอเนี่ย โดนยาปัทมาอุ้งสนาหังงมวยเรนนี่ไปโดนยากะก็เลี้ยงลูกจะเนี่ยมวยเล่มมวยเยอะอะไรตัวโดนยาเอาไว้ทุบยิ่งใจพอเว็บเช็คเนี่ยแม่มาพอไม่มาจีเอ็นแล้วเอาการลูกเอาลูกแบบยิ่งในใจว่าบุอภัยจันจีไม่แต่ยังช้าเลยจ้ะเชื่อใจเอ็ดดีเอซันในลาริชิตันใจตัวเนี่ยเล่นเบียวเลยจีไม่อะไรรอเนี่ยแม่มาพอไม่มาจีว่าคนเล่นเล่มมาเช่นนี้เราจะยังไง นั่นแม่มาพอไม่มาจีอังโอเจนเจนใจเปียวเจ้าแค่ไหนจะเล่นจะหัวไหนอะไรไม่มาจีอ่ะอภวาจีจันจีไม่โอจี
Shino alawa, no to the love sick that the gay shonian die. About the tenty may be a meal of jury. She and Lena Pasalon do it so 10 years around Shimpianti or my ball. Tama Shinobo, my tenya gay. She knows Tama Goyama, Tama Tamagoni Pioni die. Never before Mama is a gas on no down, certainly. Tama the Tama, Shinobo, my accounts on Sasanke. Dame Tama Bojaro, so was he away. Arajan Shio. A boy gentimea, Bali. The Miss and a hanga shio, Sunqua Dalula. Howdy. Do the mouse Sunqua Dara Dabi. Aramagala. Do she now, Mamma Shiro, do drum yai lonesome yarabo. The Galusian now, my shiro swing. She and Kulu do that dignity and do the Gushin Yashanai Nili. Name upon me, my dear dark eye tarilla, a lolo albiozanai. A body gentime. She and the table was senna hango duyani. ฉันทำไม่ได้ยามนี้เว้ยจันทร์ที่ไม่เยี่ยมเช่นนั้นมารอสู้ยิ่งต้องลดได้นั่นหมายความว่าไม่มาจีสก้าวตัวนี้ในโลกว่าจะไหนเอริไม่มาอย่าไม่มาทอลีมาเยี่ยมเป็นกุหลาบอยู่เปล่าไม่เคยเลยไม่เอาเช่นทารุเลยอับปูเว้ยสนางเอาแต่สาวพอดามีไอ้ตัวไม่เอาอ่ะแต่ตายเลยไม่อับว่าจีจันทร์ที่ไม่เช่นก็ไรฉันจะเอาอย่างมวยจ้าแต่ไม่มาเยี่ยมเสียงเช่นชาวมุลนะไอ้เขาดี กูน่ะงับจะกูงับเส้นเจ้าไม่ยาฉันจะมาเอาคู่รบเจ้าไม่ยอมจ่อยเลยจะมาในเนื้อเชียวจ้าเส้นน่ะเฮ้ยพักเองจีเลียนชาวมันตัดเด็บเลยฉันโน้ยแต่ไม่เส้นน่ะเขาเลยจะมาลูลามยาวลูจุ้ยมวยต้นเต็งเลยตามปัญญาเรื่องอารมณ์เลยแต่ไม่เลยตามเรื่องอารมณ์ว่าจีเลียนชายยังไม่น่าจะเอาสวัสดีท่าแต่เมื่อที่นี่อาสาบีโอฉันโน้ยจะเข้มยันโน้ยรู้มันเต็มยาฉันโน้ยชิมาเจ้าไปเจ้าต้องเต็มยาไหม อาบ้าจีจันจีไม่ได้ก็ลองจะเสียใจตรงไหนอะไรน่าดอกูเตรียมใบมาชีเรื่องสั้นเจ้าชีอาโกก็กูเชื่อเขาเส้นเดียวตัวยุ่ยสักครั้งต่อไปบ้าเจ้าเลยสุโรอาบ้าจีจันจีไม่ยาแล้วแม่มาพอไม่มาจีวตามเป็นยาอย่างร้องว่าฉันนั่งเจ้ามาชีเรื่องดูเสียงมามาไม่ทราบแต่ไม่เลยมาเยี่ยงเสียงโอ้ลูกจันทร์ตัดเช็ดดาวเลยตัวมันจีอย่างผู้อาบ้าจีจันจีไม่ยาสั้นเจ้าเลยชีอาสักครั้งต่อไหนแล้วแม่มาพอไม่มาจี จันจีไม่ยังปกคงเอาเชือกที่ยาพันสองโลด้วยจอริทุบไปเลยไปแต่สุดท้ายพ่อจีจันจีไม่เอาจากคนหมดเดินหาเลยจันจีไม่ฉันไม่จีไม่ในลมยาวจีวจีอะไม่พ่อจันจีไม่มีเล่าสงวนเจนจะสวรรค์ในไม่ทางเลยไปแต่เป็นแม่แล้วแม่มาพ่อไม่มาอย่ารอเอ็ดดี้เอซ์จีบีอับอยู่เลยฉันไม่จีเลยแกสามเชียวแต่ตอนนี้จ้ามาไปเลยฉันจะทำยังโน้ตเรื่องที่ยังไปที่ยังจะใช่มาตีละ ฉันจุยามีอาจารย์เลยจ้าใช่ไหมถ้ามาจับกับจีนั่นไหนมาไม่มาเจอเลยมาเยี่ยมสิเรียมาดึงยิ้มสวรรค์ในทางบีโร่นั่นไม่มาพอไม่มาเจอสุดใจจีนั่นไม่มาพอไม่มาอยู่ที่ชุดตัวนี้ตัวที่เอาลูกตัวมาเทียนไล่ไปนั่นไม่มาพอพ่อจีอาจารย์ไม่เอาเจ้าคนเป็นบ่มาในตาตาจ้าชาไปบีอาเน่ไม่เคยมาเยี่ยมสิเอาแต่แล้วจะเช่าไหนไม่มาเจอเลยมาเยี่ยมสิแต่เป็นตาเช่าตาเลยไม่ทบีโร่ ตัวมันนี่เนี่ยเต็มเส้นทางเลยดิแล้วแม่มาพอไม่มาจีตาตัวมันแทนเส้นกันแล้วไม่สวยตาเช่นจีกีตาเต็มเส้นเลยไม่มีกูก็ไม่มีสองเสียงบุสองเพชรทามีบ่าวอะไรหรอมาเยี่ยมเสียงเสียงอายุเนี่ยมาโชว์ทวีบีฉันนี่คิดไม่ยากเลยตัวเรียกเจ้าปองเลยโอตัวเยี่ยอายุเทมาแต่ยังไปเดียวบ่าวเทียนไหลฉันจะยังดีจีแค่ยังชอบมามุรีเบิกขาจีจีเปียงเลยจะไม่เชื่อใจแม่ไม่มาโชว์เลยเส้นหน้าเห็นเอ็ดดู ฉันนี่เลยเมียกวนเอาตุ้มยันเอาตุ้มยันเราเองเนี่ยมันจะอยู่รีสูสุไลนั่นแม่มาพอไม่มาจีอ่ะตุ้มมาเสียเอาตัวยืดยืดเช่นกันไลน่าสนอตุ้มมาเสียปังชีเอเชียงเอาตัวจุยลาบเนี่ยมาเยี่ยมสิงห์เอาตาเล็งเอาลูกเป็นละกูสั่งไปสามจุดเรื่องทั้งหลายเลยมันเล่าเนี่ยปังชีเอเจ้าล้างสัวโอเคจามยันจะเอ็ดแต่งจ้ามาเยี่ยมสิงห์จะอันต่อไปจะต่อไปก้าวมาจีเลยจ้ะคุณอาตุ้มมาอยากจุยอายุที่ห้ามรีจ้ะ เสียบางทีโอเนี่ยเราไม่เข้าไปเนี่ยแต่แกเสียบางทีนั่นแม่มาพอไม่มาจีเนี่ยเช่นเนี่ยเช่นเราจุยอะไรสาวแต่เสียบางทีเราอีสัมมาจอยมีเราอุศนี่นั่นแม่มาพอไม่มาจีโอสุสานจีตัวนี้เจ้าอยู่จีเรลุไม่ลงไม่ใช่เจ้ากูจะอยู่สุสุสานจีจ้าแต่เจ้าเราบางทีสาดเดียวเลยเชียร์พี่มาตั้งโลกายะปัตมาเทิดแต่ตั้งแต่มาไม่พอเชลุก็เลยเจ้ากูอันไหนจะน่าเลยนี่ใช่ไหม
Shia Baduli. Tama Badus or Shanti Sam Lobu. Shanti Tabua. Make a lay myas and I to pass away. A party bounce his carp yonido. Namema po me matio suicide tibio a limb of people. Namema po me maya. Shia tartenti, keep up in our shin load to my tabuli. A good shanty mouse out as a row. Good to go in my tending the gong. All your toes and machine. Error to take with the anisham that double way. Namema po me matia as a gas or no. Tane lo sha daddy. A party bounce ya. Pepper lo sha like dane. Tartenti, keep up than simple chan lavari. A little. Namema po me matia shinema. Don't love me. She's some lo sha when no bene. Nello song of Melo Demian Qui Talabai. A dreads in it. Mimia say ta ayo neo, tain thing labai. A by bounty I led the Persian to woe a Timothy Ebene. Dukuma, ta lives in your nation, sai shim damezoino. Duma show name, Mimi damaga, de be my yes in ye at that, so show don't I marry. A party bounty at Demian Qui Tami. Da tends you keep out dancing o, dancing and name me, a dance out a die. Mabjet di kabari. Jandu say trivia dwang lo zozari. Mamatoli ma yesene. A party, zanzi may no nayaga. A simia dabena de ya. Shimzai nizares rago, may mo, ni ni bibari. Throne out danza shimbi zabi or show de ya. Namemapo may mazi milo a song puello. A yam de lella dabani de milone. A party bounty o suicide di. The setema. Tiny yaga tabio tau at the any tabs and silite. Aro, Maya say ye shinema, so ye boo and murip said lavari. A senior name upon me, my dear, a tazi ani razal mavi. The satemara party bounty she yao. Tao, guy me up your way out lari. Bounty and your lonesome, I showed dear Bullo. Do my let us on low shiny yaga, you see your tando at the kiddo. Jad sent the kita than send lip that down lari. Ariro, go a dream at the same mood, see so lavari. Lu alo ye at the shoot tango, cut the daily tayabai. A white bounty, da tinti, guita, dancing o, a swango, a dompiro mesura. Maya senti lady. A party bounty or a milo a sone, nemema po me mati o suicide zino, bella lo shantor o susha temna day, dancing the cupo chalai. Nemema po me mati a tagale, wigane, trouble lavai. Bentan susha a da tinti, guita, dancing down, say a young arrow, da lori poma suicide. ညာရှုနေပါတယ်။နမေမဖို့မိမကြီးကိုကြည့်ရကအလုံးမပဲအားဆိုင်နေတဲ့အတွက်လမ်းထားတဲ့ခြေလမ်းတွေကိုပြန်ပြီးတော့ရှုပ်သိမ်းလိုက်တာ။ထို့တူတော့ပေါင်ချီရဲ့မျက်နှာပြင်ကချွေးတွေကပြန်လာတယ်။မိမိတာချင်းကြီးဂီတာတန်ဆင်ကိုတက်မြောက်ပြီးရနေပထမဦးဆုံးအကျင့်ဖြစ်စူးစားလို့တဖက်ရန်သူစိတ်အာရုံထွေးပြားစေဖို့တိခဏနေရဖြစ်ပါတယ်။မိမိဘယ်လက်ကထပ်မှလှောက်ရှာတော့တန်ဆင်တဲ့ခုပေါ်ထွက်
Name upon me, my tea say, are your tree bell or a jar, and I'll go cheat and lens okay. Delone, Nayada, a danza, shimpia, niaga, Shoji and name upon me, my tea, taco, matina, no bene, and I'll go so quash up your mari. Arapati bountia, Sansurio, Bemania, Yama bay, go down dicado, name upon me, my tea, and not the pee, pupa, pu your pillar, do ya by. Dabby may, name upon me, my tea, I'll go denlo tago. Down down penya at the tea at the den, a bow up, lueco yene. Mimi a lumpian near a sea iron of gently Susie, Nala by. The satema, name upon me, mazzy, and Nakanda on it, delari, may be out to coop your bonari. A wazi bouncy on me letting her, she load the botan timalady. A wazi bouncy at dancing you, a sum up your decup of me. Name upon me, my yard, a bum up your cook and I marry. May my dinner go sit and land tapio my soap be like yarrow do yari. Are in our door. Namem upon me, my dear shimmer do your robin. Near my shed down lady. A party bounty I let you say no. Namem upon me, my dear, shed the lame so ye. Sounds a rip that worry at tea. The pucka. Say ya, your trip yard was a poop and lations are mellow some that tie. Namem upon me, my dear. Dad sends you good out than so timid the hero. The ma party bounty on the down, Makata, Sadi. Aro, the Roshiago, no one your limitar, Ludia shall lie. Thousand to Aro. Do that alone turn it out, Drido. Shrinsay, she mob your so lady. Lay never base yardy, Thousand to, do that turn it out, Drido. Shrinsay, she mob lady. Oyo.
อุ้ยรอเล่าไปไล่เด็กเสียแล้วนะปองเนี่ยแต่ชาลูเรียวที่มันเตยส่งแกยาเรื่อยๆอุ้ยรออยากตะโกตุโรชันชามาเตยชายเจ้าจันจูเอเชียนโจ้ตาเด็ดตุโรชันไล่ชาโรอาคิวไม่ใช่ปะตุโรงาเล่มาเตียวงาเอสุยมิวตาจันเนี่ยอาลูเชคันจูเซียนเล่าโกเตยตัวยามองอาคิวใส่ยามาปะอริกิสาริจังเรื่องใจอายาปายาจีอุ้ยรอขมยาตุโรมาเตยเดี๋ยวจันนั่นเล่ตุโรมาเตียว แกยังมาสู้อีเลยโดดีลายยาเราหน้าได้ยาเสพติดแล้วตัวจำไม่สาวจันจูว่าเราเรื่องใจยูนี่ยาวยาจบยังงูงี้สั่งจีบเราเชื่อใจไม่ได้ไม่รู้ตัวเราไม่รู้ละอาจจะมาตะกับไปทายเรื่องใจอยากยูไม่สาเป็นในสุวิลเลนในเช้าตายเรื่องใจปั๊บจะรู้จะรู้เล่าเลยสุระสุวิลเลนน้ำเล็บไปไหมจะส่งตะคุอัดเทปไปเชื่อเราจุดตัวไม่ไหวอพอจีช่างจันจูว่าเรื่องใจยูรู้กูสู้สั่งจีเย็นเนี่ยนั่นเราเองเนี่ยอาเจ้าเนี่ย เจ้าป่าไหนแต่สองตะคู่สมเจ้าปู่เจ้าสาวป่าไหนทำไมตู้นี่เนี่ยเป็นรถเล่ายามเลยไม่ตีเปล่าจุดตอนนี้เสียบ่ไหมเรื่องใจเนี่ยสุวิลันนุนนายก้าจะก้าวเชี่ยวเจ้าโตสุวิลันเรื่องใจอยู่ไหมกูจะมาเราที่อาทิตย์เราสาวป่ามั้งล่ะไม่ใช่สุวิลันอะไรอพยพเจ้าอ้าวตายเรื่องใจอยากกิโยไม่สาวเป็นเนี่ยขับปอบปอบเนี่ยเปล่าไรเจ้าแต่ที่ทำให้เราทำไม ทับเช่นจะมาเราทีลาบีเราปาลงมาเลยเรื่องใจอายาปายาสิหาตั้งแต่มาอาจจะมันเนี่ยเช่นเนี่ยลุ่มน้ำโยชิแต่มีว่าจะโกงเงินเสนอเดียวน่าจะมีว่าอาจจะใช้สายขัดเสนอเดียวราคาตัวเสนอเนี่ยไม่แม่ไม่มาเลยอ่ะอารมณ์ใช้สายเนี่ยลุ่มโยชิเอ้อพอจะทำใจโจ้จะรอตัวเราทับโอโซเลยแต่จังตัวเนี่ยจะงานมันเนี่ยจังชั่นละอะไรสักการจังสุ่ยเลยอ้าวตัวไปอะกู ช่างจันจัวไปลงไว้สูสูเช็คค่าตัวเสียงเราจะไม่สู้ว่าบุตัวตัวยังสวยมีรูปแบบทำไปเราเช็คค่าตัวเสียช่างจันจัวจะไกลน่ารำไปเลยอะไรเช่นมารถตัวนี้ยาวสิวช่างจันจัวเนี่ยแต่งงานไม่ลงเชียงเช่นนู้นจะไหลอ่ะพอจะช่างจันจัวเส้นมะกาวเนี่ยมูยานในเรื่องใจอยู่เปล่าไปซาดิเปล่าจะมาปั๊บจะลงอาเช็คค่าตัวเสียงเถอะปูไปเราสู้ขนาดเลยเรื่องใจอย่าพอจะช่างจันจัวก็เปลี่ยนมาเปล่าไปเนี่ยสวยแล้วเล่นเปล่าเลย เนี่ยมาอารู้อนาอยู่ใจอ่ะเช็คค่าตัวเสียงเป็นอะไรมาอารู้คุยยิ่งสูบีรอลมยาวโจ้จ้าจ้าไหมเรื่องใจอย่าช่างฉันโจ้เนี่ยฉันชื่อว่าลมว่าคิวไม่ใช่เปล่าสวยแล้วก็เปล่าสนิยาไม่เพียบไปในยาวตาสกันเนี่ยยืนเต้นจอยในยามาทำไปรอนาอยู่ไรจ้าไม่มาเปล่าเลยสวยแล้วอ่ะอาโปจิช่างฉันโจ้ก็จีบีรอฉันใจสูรุ่นแต่บอกก็เน้นเนยใจสามีไปอาโปจิช่างฉันโจ้ว่าตัวเนี่ยก็จีบีรอ เนี่ยหน้าผมมาคันซ้ำมุดจมูกเปล่าเลยเรื่องใจอยู่เล่มอยู่เลยชัดเจนไม่เอามาคันเจ้าจะไม่เล่าเนี่ยละเอ็งเอาเลยจ้าลูกเราไม่ใช่เนาะไม่เล่าแต่ตลอดที่ยาทั้งตัวในมามาบุเช้าตู้เสียงจะลาเรียกข้าจ้าเราไม่เล่าที่นี่ก็อัลเวดกูทั้งตัวก็ไม่ใช่เลยจีจีมาแต่ตลอดอันนั้นอยู่ใจอะไรไหมเรื่องใจยามเนี่ยเราสองไม่เปล่ามาจ้าหันจู่ลูกเราว่ากิโยไม่ใช่เจ้ามูจานเนี่ยทั้งหลายไปอาจารย์จ้าเราเรื่องใจเนี่ยคันเจ้าอันนี้ ไม่ยอมจะคุ้มเช่นนั้นหรอกจะเชื่อมจะรู้เปล่าได้อาวุธที่ช่างจันจัวโดนตัดเสียโดนเล่ทได้เจ้าเจ้านับจะเล่นจริงแล้วจ้าเรื่องใจให้มาเปลี่ยนสีเราตัวยาเรื่อยจ้าตัวยาชิลันนี่เช็ดจำเปียวเล่นเปล่าได้ชัดเจนไม่เอาโจ้จังเปียวมาเปล่าสูงยิ่งไม่เอาเช็ดจริงเดียวงานเล่าหน่อยนี่ไม่เอาตั้งยันน่าสาเทนหรอกไม่เอาเปลี่ยนสูงยิ่งแล้วเช่นนี้มาเจ็บเปียวสูงยิ่งปูบันลามีไปเปรย์ตั้งยาเช่น อ่ะคุณเพื่อนที่อยู่ที่สเปกเกอร์ก็สายเสียจะกระตุ้นเวียนใจเย่ชอบตัวที่ช่างกูในเช้าข้าต้องหัวสั่นอ่ะป้ายต้องเสียต้องเชื่อไปเลยใช่สำหรับเรื่องสั่นขั้นสุดที่อุจมารุชนียาจะเสียไปตัวออกมาเชื่อไปน่าจะในเรื่องเพื่อนที่มีอาวุธจะมาเลยใช่